ລ້ຽງແລ້ວວ່າຊັ້ນຊະເນາະ. ໄປສັນກ່ອນຍາຄູ ຄລິບເປີດພາບຢູ່ ມື້ນີ້ກໍຍັງລົງໃສ່ບາດຢູ່ເນາະພີ່ນ້ອງເນາະ. ມື້ນີ້ກໍລົງມາໃສ່ບາດຢາດນ້ຳພີ່ນ້ອງເອີຍ ມື້ສຸດທ້າຍແລ້ວເນາະ. ຕິດຕາມມານຳເນີເນາະ ຂ້ານ້ອຍ ສະຫວັດດີ ກໍຕິດຕາມເດີ ທຸກຄົນ. ອັນນີ້ກໍຖ້າວ່າເພິ່ນບໍ່ມີກິລະວັດ ກໍອາໄສກິລະວັດບ້ານເຮົານີ້ແຫຼະ. ຮັບໄປເດີ ລົງມາທຳບຸນນຳກັນເນາະພີ່ນ້ອງເນາະ. ໃຫ້ເຂົາບໍ່ເຂົ້າໃຈເນາະ. ນີ້ແຫຼະພີ່ນ້ອງ ກໍເປັນງານບຸນ ອັນນາງຍາມໄດ້ເທົ່າໃດເດີ ເລື່ອງໃດນີ້ຍາມປັດຈຸບັນໃຈຈາກກ່ອນແຕ່ຫັ້ນລະເດີ. ກອງເຂົ້າ ຄັນບໍ່ຈັກຍາມກໍຄືຖົງເນາະ ຖົງຄົນ ໄທ ເຂົ້າກໍໄດ້ວ່າກໍຫຼາຍ ພີ່ນ້ອງເອີຍ. ຄັນວ່າມີແລ້ວ ຄັນບໍ່ມີແລ້ວກໍເອົາໃສ່ບາດ ຄັນມີແລ້ວກໍປັດຈຸປັດໄຈ ເອົາໃສ່ໂຕເຄື່ອງບໍລິໂພກ ເປັນຕົ້ນກະຕົ້ມຂະໜົມ ກ້ວຍ ອະໄລຕ່າງໆ ກໍໃສ່ໃນບາດເນາະ. ປັດຈຸປັດໄຈ ກໍໃສ່ໃນຖົງ ເພິ່ນຈະຊິຫ້ອຍສອບ ຫຼືວ່າເພິ່ນຊິພາຍເນາະ ພີ່ນ້ອງເນາະ. ຍາຄູຊິມີຈັກອົງພີ່ນ້ອງເອີຍ. ອັນນີ້ຢາກຂໍເວົ້າໃຫ້ຮູ້ນຳກັນພີ່ນ້ອງເຮົາ ພະອົງໃດເນນອົງໃດເພິ່ນຖືຖົງພາຍຖົງ ປັດຈຸປັດໄຈເປັນຕົ້ນກໍຄືເງິນເນາະພີ່ນ້ອງ ກໍພໍໃຊ້ໃນຖົງເຄື່ອງບໍລິໂພກຕ່າງໆ ເປັນຕົ້ນໝາກກ້ວຍ ເຂົ້າໜົມ ອາຫານຕ່າງໆ ຫັ້ນແຫຼະ ອາຫານຫວານ ຄາວ ຊີ້ນ ປາ ອາຫານແຫ້ງເນາະ ໃສ່ໃນບາດເນາະ ເພື່ອປັດຈຸປັດໄຈ ກໍໃສ່ໃນຖົງ ເພາະວ່າເງິນນີ້ມັນຄື ຢູ່ໃສ? ບໍ່ແມ່ນເງິນ ເດືອນ ເພິ່ນຊິໃສ່ຄົນບົດມາພີ້ບໍ່? ມັນຖືກນ້ຳກໍຊິເປື່ອຍພີ່ນ້ອງເນາະ. ປະສານງານກັບເຂົາກໍ ໂອ້ຍ ເປັນຕາລຳຄານນະພີ່ນ້ອງເຮົາ. ເອົາ ຈັ່ງຊັ້ນກໍບໍ່ເຂົ້າໃຈເດີ ທີ່ລາວວ່າຕິດຕາມເນາະ. ຄົນກໍລົງມາຫຼາຍ ບໍ່ວ່າແຕ່ວ່າຄົນບ້ານຕົວລະພີ່ນ້ອງເຮົາ. ໂອ້ 40 ຜູ້ໃດປີກາຍນີ້ນະ 40 ຜູ້ປີກາຍເລີຍ. ປີນີ້ 10 ປາຍປີນີ້ເນາະ ປີກາຍນີ້ 40 ປາຍພຸ້ນແຫຼະ ປີກາຍຖືຫຍັງລົງມາກໍບໍ່ເຫຼືອເນາະ ປີກາຍໄດ້ຫຼາຍເດ້. ຄືວ່າແລ້ວປີນີ້ບໍ່ມີກອງບຸນເນາະ. ເປັນເຄື່ອງມາໃສ່ບາດ ຄັນມັນບໍ່ ເຮົາກໍຊິໄວ້ບາກໍໄດ້ ມັນບໍ່ເປັນຫຍັງເດີ. ເຂົ້າໃນກະສອບ ກະສອບກໍມີ ແບບເທກໍມີບໍ່? ເຂົ້າຕົ້ມຂະໜົມນີ້ບາງທີກໍຊິບໍ່ ຫຼືວ່າມີແຕ່ກະສອບ? ກໍບໍ່ພໍກໍບາເອົາກັນເນາະ ພີ່ນ້ອງເນາະ. ເຄື່ອງຖອກ ເອົາກະຖັງລົງມາ ເພິ່ນກໍຖອກບໍ່ຊະ? ຢາກວ່າ ຢາກມັນໃຈກໍຢາກໃຫ້ໄດ້ເບິດ. ຫຼືວ່າເຮົາເອົາລົງມາເປັນກະຖັງ ຄືມີແຕ່ກະສອບໝົດ. ແຕ່ວ່າຊິໃຫ້ພໍແລ້ວ ແບບມັນຍັງຂາດຢູ່ ມັນຂາດແລ້ວກໍບໍ່ເປັນຫຍັງດອກພີ່ນ້ອງເນາະ. ທານປັດຈຸປັດໄຈກໍໄດ້ ພະອານິສົງຄືກັນຫັ້ນລະເດີ. ຢ່າງວ່າ ໂອ້ຍ ເອົາເຄື່ອງ ເອົາເຂົ້າຕົ້ມຂະໜົມລົງມາ ບາດກໍບາດຫຼາຍໜ່ວຍກໍ ມັນບໍ່ພໍເດກໍບາເອົາພີ່ນ້ອງ ກໍໃຫ້ໄດ້ຜົນຄືກັນນັ້ນລະພີ່ນ້ອງເຮົາເນາະ. ຫຼາຍແລ້ວເຮີ້ຍປີນີ້ເນາະ. ເປັນນຳບາກໃສ່ກະສອບບໍ່ ຄືແນວໃດ? ບໍ່ ແຕ່ລະຄົນມານັ້ນເປັນກະສອບ. ກໍຄືວ່ານີ້ ລາວອັນວ່າຂຶ້ນໄປນັ່ງກໍຈົນຊິຂຶ້ນພຸ້ນແດ່ ສູງຢູ່ໂກ້ຢູ່ພຸ້ນບໍ່? 10 ປາຍໂລ ເອົາຂຶ້ນໄປ ເອົາລົງມາໃໝ່ອີກ ບໍ່ເຍອະ ເຂົາຂຶ້ນແລ້ວກໍ 10 ປາຍໂລກໍມີ 10 ປາຍໂລ ແລ້ວແຕ່ຊິໝູ່ເນາະ. ເອົາ ທີລະວັດເຮົາເດີ. ຄັນວ່າກະສອບບໍ່ພໍກັນກະຂຶ້ນໄປເອົາເຂ່ງຫັ້ນເດີ. ເຂ່ງມາພໍ ເອົາມາໃສ່ເນາະ ເພາະວ່າມັນເທງ່າຍ ກະສອບແບບເທໃສ່ມັນກະອາດຈະຍາກໄປໜ້ອຍໜຶ່ງ. ຂອງເມດຕາເຮົາຫັ້ນນະ ມັນງ່າຍ. ສຳລັບຄູບາບ້ານເຮົາອະ ແກ່ໂຕະແກ່ເຕັນເມືອລະ. ເອົາເຂ່ງໃຫ້ມັນເຕັມແລ້ວກໍເອົາຂຶ້ນມາເທໄວ້. ຫຼາຍ ເອົາບາດນີ້ກ່ອນ ຄືເຮົາໃສ່ຍາມມັນກິນນັ້ນແຫຼະເນາະ. ອັນນີ້ມາລົງງາມໆ ນັ່ງລົງ ນັ່ງລົງ ນັ່ງລົງ. ໄປຊ້າຍ ບ້ານອື່ນ ປົບໄປໄດ້ນະ ນ້ອງບິວຕີ້ ເດີ. ຄັນວ່າ ຖົງຢາງມີບໍ່? ໃຜມີຖົງຢາງເຫຼືອ? ຖົງຢາງເປົ່າມີບໍ່? ເຫາເນາະ ແຕ່ລະຄົນ ນີ້ລະນ້ຳເຈົ້າຈະມີຈົກລະ. ຈັບມາ ຍໍໃຈຄູບາອາຈານຈັ່ງຊີ້ລະເນາະພີ່ນ້ອງ. ຄັນວ່າບໍ່ມີ ສິລະວັດ ສິລະວາມານຳ ເດ້ ບ່າວໄຊຮອດພຸ້ນແລ້ວພີ່ນ້ອງ. ເກັບ ຫາຕົວ ລັກມາຮອດພຸ້ນນະ ຫາກະສອບໃສ່ເນາະ ເພາະວ່າມື້ນີ້ກະຖືວ່າອອກຕົນຍາດໂຍມ ເມດຕາໜ້າຈາ ບ້ານເຮົານີ້ກະມາຫຼາຍພໍສົມຄວນເນາະ. ຈັກແລ້ວ ເອົາ ຈັ່ງນັ້ນກະເບິ່ງ ເພິ່ນມາພີ້ບໍ່? ມາພີ້ໄດ້ຈ້ະ ອັນນີ້ມັນລ່ອງລົງໃຕ້ ແລ້ວກະລົງໃຕ້ ແລ້ວກະຂຶ້ນເໜືອອີກ. ຝົນມາແຕ່ເໜືອເລີຍ ຫ້ຳເຂົ້າແລ້ວປີນີ້. ຮະ? ກ່ຽວກັນວຽກມາ ເພິ່ນຊິຫ້ຳເຂົ້າແລ້ວມາປີນີ້. ເອົາຂຶ້ນມາເລີຍ ພາເຂົ້າມາຕັ້ງທີ່ໂລດ. ແຕ່ເກົ່ານ້ອຍມີແຕ່ມາ ດຽວຢ້ານໝູໝາຂຶ້ນມາ ເອົາມາໄວ້ເທິງໆ ທີ່ກ່ອນ. ວ່າລາວເຄີຍມາລາຍການ ມັນຍັງບໍ່ໄດ້ເຮັດນາ ມັນ ເນາະ. ໂອ້ຍ ເຮົາກໍວ່າຢູ່ ລອງເບິ່ງແດ່ ຊິລອງບາເບິ່ງແດ່ເນາະ. ຕັ້ງແຕ່ນ້ອຍຈົນໃຫຍ່ຄືວ່າເຮັດຕະຫຼອດຕິ. ຮະ ຫຍັບໄປພຸ້ນບໍ່? ຫັ້ນເຮີ້ຍ ເພິ່ນໃຫ້ຫຍັບຕໍ່ບໍ່ນະ? ເພິ່ນຈັດໄປນະ. ຫຶ? ຜູ້ແຖວຫຼັງນະ ແຖວຫຼັງນັ້ນໄປຕໍ່. ແມ່ ຊຸເຈົ້າເຮັດແຖວຫຼັງເນາະ ຊັ້ນກໍໄປຕໍ່ ຕໍ່ພຸ້ນກໍໄດ້ ຕໍ່. ນີ້ຫ້ອມນັ້ນກັນນະ ພຸ້ນແດດເລີຍ ໄປຫ້ອມພີ້ແດດພຸ້ນ. ເພາະວ່າ ຖ່າຍວິວດິ ໂດຍ ຊາຍ ທຳມະດາແຫຼະ ໄປຕໍ່ຫັ້ນໂລດ. ເພິ່ນຊິກັບໄປພຸ້ນອີກບໍ່ ຫຼືແນວໃດ? ບໍ່ ມາພີ້ເລີຍແລ້ວເນາະ. ລູກຫຼ້າ ນັ່ງຢູ່ໃນລູກ ນັ່ງລົງລູກຫຼ້າແມ່ ໄວ້ ເພິ່ນໃຫ້ໄດ້ຫະ. ນັ່ງລົງຊະ ນັ່ງລົງ ນັ່ງລົງ. ດື້ໄດ໋ ຈະດື້ໄດ໋ ໃຫ້ໄດ໋ ແມ່ບໍ່ໃຫ້ລົງມານຳໄດ໋. ດຽວ ດຽວຈັ່ງໃສ່ລູກ ເພິ່ນມາກ່ອນ ໃຫ້ວິວໃສ່ເອງ. ດີເດີລູກເດີ ເພິ່ນຍັງຢູ່ຂ້າງໜ້າຊ່ຳນະ ເພິ່ນຢາກໃສ່ບາດ. ເອົາກ່ອນລູກ ເພິ່ນມາກ່ອນ. ເອື້ອຍລະວິ ນ້ອງນະວິວ ມຶນຂະໜາດ ນ້ອງເວົ້າຫຍັງກໍມີແຕ່ວ່າໝູ່ຂີ້ຕົວະ ຊ່ຳບອກນະ. ອີວິວ່າຊິໄປນຳພໍ່ ພໍ່ໄປຫຍັງ ໄປຊື້ລົດ. ບໍ່ ບໍ່ໄດ້ໄປ. ຊື້ລົດຖີບ ບໍ່ໄດ້ໄປ ມັນສວຍ ເຮືອນຜູ້ຈອກນາໃກ້ພຸ້ນ. ມັນສວຍ ບໍ່ໄດ້ໄປດອກ ເພື່ອຂຶ້ນໄດ້ໃສ່ບາດວ່າ. ມື້ອື່ນກະເຖົ້າໄປກາງບ້ານມາພຸ້ນແຫຼະ ຈັ່ງຊິໄປກະ. ເຮືອນເຂົາຖາມອີກທາງ ເນາະ ຢ່າພໍໄວແທ້ເດ້. ໄວກວ່າຜູ້ລະ ຢ່າພໍໜ້າຕານະ ວິວເບິ່ງແດ່ ຄັນເພິ່ນເປັນພໍ່ຕິ ໄວ. ເພິ່ນນັ້ນບໍ່ ເພິ່ນຖືຍ່າມບໍ່? ເພິ່ນບໍ່ໄດ້ຖືເດ້ ຖ້າຜູ້ໃດຖືເຮົາກໍຈັ່ງໃສ່ຖົງ. ເພິ່ນ ຢ່າພໍ ຈະຕາເພິ່ນບໍ່ໄດ້ຖືຍ່າມ. ໃສ່ບາດຢ່າພໍຫຼາຍ ອ້າວ ແຕ່ວິດນັ້ນຢ່າພໍເນາະ ມັນເປັນຢ່າພໍ ເຄີຍເປັນພໍ່ຕິ. ອີຫຍັງເຮີ້ຍ ເປີດໂຮມກັນເນາະ ບໍ່ໄດ້ໂຮມດອກວ່າ ດຽວ ວິຕີໃສ່ ໃຫ້ເພິ່ນມາກ່ອນເນາະ ເພິ່ນມາກ່ອນ ຈັບດີໆ. ຍາແມ່ ຊ່ວຍຍາແມ່ນະ ນັ່ງລົງ ນັ່ງ ບໍ່ຕ້ອງສໍ້ນ້ອງເດີ ໄອ້ແບັງນະ ໄດ້ນັ່ງລົງໄວ້ ນ້ອງໃສ່ບາດກ່ອນເນາະ ແບັງເນາະ. ໄດ້ດີໆດອກ ນັ່ງດີໆເດີລູກເດີ. ໃສ່ໄປເລີຍ. ຍັງເຮີ້ຍ ພະມາແຕ່ທາງໃດ? ພະມາແຕ່ບ້ານໃດ? ເຈົ້າເຮັດຫຍັງແບັງລູກ? ໄອ້ແບັງໄປນຳແມ່ໄປລູກ. ໄປມີດຕັນເພິ່ນນະ. ຕັນເພິ່ນລະ. ແລ້ວ. ເອົາບິວຕີ້ເຖິງບໍ່ລູກ? ເອົາໃສ່ນີ້ລູກ ໃສ່ຍ່າມກໍໄດ້ລູກ ບໍ່ເຖິງ ໃສ່ລູກ ໃສ່ລູກ. ໂອ້ ກົ້ມລົງ ບາດເລີຍ ລາວບໍ່ເຖິງ. ເອົາລູກ ລຸກ ລຸກໂລດ ລຸກໃສ່ໂລດ ບໍ່ເຖິງລະ. ອ້າວ ຊຸນ ອ້າວ ຢືນໃສ່ເລີຍ ບໍ່ເຖິງ. ພີ້ ພີ້ ຈົວ ນາ ຕົວນ້ອຍ ຕົວນ້ອຍ ຄືນມາແລ້ວ ຄືນມາ. ພີ້ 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 ເອົາລູກ ເອົາ ຈົວ ໃສ່ລູກ ໄປເລີຍ ຢ່າຟ້າວເດີ ຢ່າຟ້າວໄປໄວເດີ. ເອົາລົງ ຟ້າວໄປເດີ ໄປເດີ ຟ້າວໄປເດີ ປ້າຟ້າວໄປເດີ. ເອົາລູກ ເອົາ ພາໄປເດີ ມາຊິໂອ້ນະ ດອກ ໃສ່ເລີຍ ຜູ້ ເດ້ດອກ ຜູ້ຄົນຢູ່. ອ້າວ ໂທ້ ສະບາຍດີ ໂທ້ ບັດນີ້ ໂທ້ ເບິດ ພໍແລ້ວ ເບິດພໍດີ ເບິດພໍດີກະຕິບໜຶ່ງເລີຍ. ອ້າວ ເອົາໄວ້ ເອົາໄວ້ລູກ ລົງມາເຜື່ອໄວ້ເດ້ ຢ້ານວ່ານັ້ນ ວ່າຫຼາຍ. ຄືປີກາຍນີ້ 40 ພຸ້ນແຫຼະ ປີກາຍນີ້. ປີນີ້ 10 ກວ່າ. ນັ່ງດີໆລູກ ນັ່ງດີໆ ນັ່ງດີໆ. ພໍດີເລີຍເນາະ ບິວຕີ້ເນາະ ລົງມາປີນີ້. ຫື ພຸ້ນ ເງິນຢູ່ເຮືອນພຸ້ນລູກ ຂຶ້ນໄປເອົານຳພໍ່ໄປເທິງພຸ້ນໄປ ຂຶ້ນເອົານຳພໍ່ໄປເທິງພຸ້ນໄປ. ບໍ່ພໍ ມັນບໍ່ພໍ ຂຶ້ນເອົານຳພໍ່ໄປ ມັນບໍ່ພໍໄປ. ເອົາຊື້ຫຍັງອີກນະວິວ? ຊື້ນົມ. ຈົວນ້ອຍ ປີນີ້ເພິ່ນບໍ່ໄດ້ເຊີນຫຼາຍຕິ ປີນີ້ ເພິ່ນບໍ່ໄດ້ໃສ່ຫຼາຍບ້ານເນາະ ເພິ່ນເວົ້າເນາະ ບໍ່ມີກອງບຸນນະ ເພິ່ນເລີຍໃສ່ພໍແລ້ວ. ໄປເລີຍ ຈົວນ້ອຍກໍຫຼົງເລີຍຕິ ໄປເລີຍ ຫຼົງເລີຍ ບອກກັບມາ ກັບມາກໍບໍ່ກັບເລີຍ ໄປເລີຍ ໄປເລີຍເດ້. ວ່າເປັນຈົບພິທີຮຽບຮ້ອຍເນາະ ພີ່ນ້ອງເນາະ ໃສ່ບາດຢາດນ້ຳຮຽບຮ້ອຍນີ້ ຈົບພິທີການງານບຸນເດືອນ 3. ຫຍັງແບງຮະ ໃຫຍ່ແລ້ວກໍຍັງນັ່ງຕັກແມ່ຢູ່ນີ້. ໂອ້ຍ ເຂົາບໍ່ຄືຕິ ບໍ່ຄືແມ່ບໍ່? ຂຶ້ນກ່ອນກັນ ຂຶ້ນໜ້າບານເລີຍ. ພາມເພິ່ນມາສູດຄອນເຂົ້າແລ້ວ ຮູ້ບໍ່? ສູດຄອນເຂົ້າເວີຍ. ມີຂັນນັ້ນນີ້ ໄດ້ຮອດເວລາສູດຄອນເຂົ້າຄອນນ້ຳໄດ້ບັດນີ້ຕິ. ຢູ່ໃກ້ຜູ້ສູດບໍ່? ເປັນໜ້າຜູ້ເຈົ້າໃນຫົວ ຫື? ຈຳເກົ່າ ເປັນໜ້າເຈົ້າ ເຈົ້າກໍເອົາຜຸຍໃສ່ຫຼາຍໆ. ເອົາ ແລ້ວກໍສະໝັກອີກ ເຂົ້າຫຼາຍເດ້ພີ່ນ້ອງເອີຍ ປີນີ້ພຸ້ນ. ຄັນໝູ່ເຮົາເວົ້າເຮົາເປັນພວກກະເສີຕູ້ ຢ່າເປັນຫຍັງເລີຍ ເຮົາບໍ່ໄດ້ເປັນ ເຮົາບໍ່ມີ. ງາມເດ້ເນາະ ມັນໄດ້ດື່ມຢູ່ເດ້ ແຕ່ມັນດື່ມກວ່າງາມ. ເຂົ້ານີ້ເນາະ ມັນກໍກວ່າເຮົາເຮັດນາເປັນທົ່ງພຸ້ນແລ້ວ ວ່າເບິດນຳນີ້. ຂາຍ 30 ລ້ານ 40 ລ້ານ ຂາຍເບິດກໍບໍ່ໄດ້ໄດ້ເດ້. ອໍ ປີກາຍນີ້ໄດ້ເທົ່າໃດ? 60 ບໍ່? 60 ລ້ານບໍ່ປີກາຍນີ້? 60 ບໍ່? ຄິດນັ້ນແຫຼະເນາະເອີຍ 50-60 ລ້ານພຸ້ນແຫຼະເພິ່ນຂາຍປີກາຍນີ້. ປີກາຍນີ້ເຂົ້າມັນລາຄາແພງເດ້ປີກາຍນີ້ ມັນບໍ່ໄດ້ຖືກສ່ຳນີ້. ທຳພິທີສູດຂວັນເຂົ້າພີ່ນ້ອງເອີຍ. ໃສ່ ປະ ເອົາໄປ ເອົາ ປີໜ້າຢ້ານເລົ້າຫັກຢູ່ປີໜ້ານີ້. ເອົາ ໂອ້ຍເນາະ ວ່າຊິຍາກຈະໄດ້ ບ້ານເມືອງເພິ່ນມາຮຸບເຂົ້າ ເຂົາເປັນຫຍັງຈັ່ງຫັກ ເຂົ້າຫຼາຍ ເຂົ້າຫຼາຍ. ເອົາ ໄປຫາຄົນມາຮຸບເຂົ້າຊ່ອຍເອື້ອຍນ້ອງກໍຫາຍແລ້ວຕິ. ເວົ້າເລື່ອງວ່າເລົ້າຫັກ ເລົ້າຕົວພວກຊິວ່າຢູ່ເນາະ ເວົ້າເລື່ອງນັ້ນເຂົ້າຫຼາຍຍາກຢູ່. ເອົ້າອັນເລົ້າກໍເລົ້າອັນປວກຫັກແລ້ວ ເອົາເຂົ້າຂຶ້ນໄປແລ້ວໂຍ. ກໍນຳກັນຫັ້ນແຫຼະ. ແຕ່ເຂົ້າເລົ້າຫັກຍັງມີຫວາ. ຊື່ມັນເດ້ ຊື່ມັນເນາະ ເຂົ້າເລົ້າແຕກເລົ້າຫັກ. ແຕກເລົ້າຮົ່ວນີ້ມີຢູ່ເດີ. ມີບ່ອນຝາກໄວ້ຢູ່. ຖ້າວ່າມັນຫຼາຍກໍໄປຝາກໄວ້. ມື້ນີ້ ເອົ້າ ຍັງເວົ້າຢູ່ ບໍ່ໄດ້ພໍ ແກ້ໄປເທົ່າໃດເທື່ອແລ້ວປີນີ້? ພໍຢູ່ເຮີ້ຍ ບາງຄົນຫ້າມ ບຸນເດືອນສອງ ຈັກລາວ ລາວກໍມາເອົາໄດ້ມື້ນີ້ ເອົາກ່ອນກໍໄດ້ ເອົາກ່ອນກໍໄດ້. ໂລເທົ່າໃດຍະ? ຍາໂລເທົ່າໃດ? 6,400. ອໍ ສ່ຳກັນຊະ ສ່ຳກັນກັບບ້ານເຮົາ. ບໍ່ເນາະ ເຂົ້າມັນລົງເລີຍ ເຂົ້າລົງແລ້ວ ມີແຕ່ລົງເລີຍເຂົ້າອະ. ກໍເດືອນ 9 ເດືອນ 10 ພຸ້ນແຫຼະ. ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ຈາຕຸກາເມ ຈາ ໂລເກ ສິລິ ສິກຂາ ລັດຕະເຕ ຈັນຕາລິເກ ວິມາເນ ທິເປ ລະເຕ ເຕ ເຈ ອານັງ ສາລະນັງ ຄັດສາມິ ທຸຕິ ຕະຕິຍຳປິ ທຳມັງ ອະນຸວັດຕະນັງ ເຕ ເຈ ວິຕັງ ຍາວັດ ນິບພານັງ ສາລະນັງ ຄັດສາມິ ທຸຕິຍຳປິ ສັງຄັງ ອະນຸວັດຕະນັງ ເຕ ເຈ ວິຕັງ ຍາວັດ ນິບພານັງ ສາລະນັງ ຄັດສາມິ ເຕ ເຈ ມື້ນີ້ແມ່ນວັນດີ ເຕ ເຈ ປີນີ້ແມ່ນປີເຮົາປູ່ພະເຈົ້າໃຫ້ຂ້ອຍຄູນຂວັນກໍວ່າດີ ມື້ນີ້ວັນນີ້ໝໍສັ່ງໃຫ້ໄດ້ເຂົ້າຮ່ວງນາກໍວ່າດີ ມື້ນີ້ວັນນີ້ໝໍສັ່ງນາໄດ້ເຂົ້າຮ່ວງກ່ອນນາ ກໍວ່າດີ ມື້ນີ້ວັນນີ້ເອົາເຮືອນສ້າງຂຶ້ນມາໂຮງ ກໍວ່າດີ ມື້ນີ້ວັນນີ້ເຈົ້າບຸນໂຮງຂຶ້ນປາສາດ ກໍວ່າດີ ມື້ນີ້ວັນນີ້ເຈົ້າສະຫຼາດຕ້ອງໄປເຂົ້າກໍມາເບີກບາສີ ກໍວ່າມື້ນີ້ວັນນີ້ເສດຖີ ເຂົາເອົາມາເບີກເງິນຄຳເຈັດງາມ ກໍວ່າດີ ມື້ນີ້ວັນນີ້ ສີ ເສ ມື້ນີ້ແມ່ນມື້ໝັ້ນນະ ເສ ສີ ມື້ນີ້ແມ່ນມື້ໝັ້ນໃຫ້ຈະໝັ້ນປານອິນປາແອນ ໃຫ້ຈະໝັ້ນປານແສງປາຈວງປາຈານ ໃຫ້ຈະໝັ້ນປານຈານເຂົ້າຫຼວງໄກ່ລາດ ໃຫ້ຈະໝັ້ນປານຫຼ່ຽມເສົາສະເໝນ ໃຫ້ຈະໝັ້ນປານດວງສະເວນ ຕ້ອງແຈ້ງ ມື້ນີ້ແມ່ນມື້ສານ ວັນນີ້ມັນວັນດີ ວັນດີສີອະມຸດຕະໂຊກ ໂຕກອັນນີ້ແມ່ນໂຕກໄມ້ຈັນ ຂັນອັນນີ້ແມ່ນຂັນໄມ້ແກ້ວ ໂຂນນ້ຳຕົກຈຶ່ງແລ້ວຈຶ່ງໄຊ ໄຊໂຍມາ ໄຊຍະຕຸພະວັງ ໄຊຍະມັງຄະລາ ໄຊຍະໂອກັດສະ ໂອກັດສະ ເຖິງລະດູເດືອນຫ້າ ຟ້າຮ້ອງເດືອນຫົກ ຝົນຕົກຟ້າຮ້ອງຮ່ຳພົງຈາຈາ ພວກຊາວນາຈຶ່ງຫາພ້າແລະກວດດາບຄົມໄມ້ແບ່ງໄປໃສ່ປ່າໄມ້ໄຖນາ ພັນຜາລ້ຽງໄຖນາປອກເປືອກເອົາແກ່ນ ຜົນແມ່ນແລ້ວຈຶ່ງອອກມາ ເຂົາຈຶ່ງເວົ້າເທົ່ານີ້ ຈັກເປັນເທົ່າໃດ ແລະຊາວນາຈຶ່ງໄປຫານ້ຳຂອງແລະນ້ຳໄຟ.